ହ୍ୟାଲୋ। ହଁ, ଲଲିତ ଭାଇ, କେନ୍ ନା? ହଁ, ହଁ, ହଁ। ଯେ ଆସ, ଆଜି ଆମର୍ ତଲପଡ଼ାରେ, ହଁ, ସେ ଚୁନି ବଗର୍ତ୍ତି ଡଁଡ଼ ହଉଛେ, ଦେଖି ଯିମା ଟିକେ, ଆସ। ହଁ, ହଁ, ଠିକ୍ ଅଛେ, ଆସ ତ ନା। ହଁ, ହଁ, ଅଟକି ଯା। ହଁ, ତାହେଲେ ଚାଲ ଦେଖି ଯିମା, ଚାଲ। ହଁ, ଆସଲ କେ? ହଁ, ଚାଲ ଦେଖି ଯିମା। ଏ ତ। ଏକ ନମ୍ବର, ଏକ ନମ୍ବର। ବଗର୍ତ୍ତି, ସମ୍ବଲପୁରୀ ଗୀତ ଗୋଟେ ହଉ। ଆମକେ ବି ବହୁତ ବଢ଼ିଆ ଲାଗଲା ସମ୍ବଲପୁରୀ ଗୀତ ଗୋଟେ ଗାଇଲେ। ଦିଲ ଖୁଶ ଲାଗତା ଟିକେ। ଭାଇ, ତମକେ ଯଦି ସମ୍ବଲପୁରୀ ଗାନା ଶୁନବାର ଥିଲା, ଅର୍କେଷ୍ଟ୍ରା ନାଇଁ ଆନଲ? ହଁ? ଚୁନି ବଗର୍ତ୍ତି କାଣା କରସି? ଚୁନି ବଗର୍ତ୍ତି କାଣା କରସି ହୋ? ପାଲା କରସି। କୀର୍ତ୍ତନ କରସି, କୀର୍ତ୍ତନ। ଏନ୍ତା। ଅର୍କେଷ୍ଟ୍ରା ବି କରସି କେ ଯେ? ହଁ। ଅର୍କେଷ୍ଟ୍ରା କରସି କି ଡଁଡ଼ କରସି? ତ କାଲକେ ଦେଖି ଆଇବ ଘରକେ ଯୋ। ସମ୍ବଲପୁରୀ ଗୀତ ନାଇଁ କହୁ କେଁ? ସତ୍ କଥା କହୁଛୁ। କେନ୍ ଦିନେ ରାମାୟଣ, ମହାଭାରତ ଆର୍ ଲକ୍ଷ୍ମୀ ପୁରାଣ ଗାଇଲା ଲେଖା କଥା କହୁଛୁ। ଦେଖ ତ, ଆରେ ଇ ଆମର ଇ ପବ୍ଲିକ ଲାଗି ଆଜି ହେ ଉପରେ ଥାଇ କରି ଡଁଡ଼ କରୁଛେ, ଆରୁ ଚୁନି ବଗର୍ତ୍ତି ନାଁ ପାଇଛେ। ତୋର ଇ ଡଁଡ଼ ଦେଖି ଆଇଲେ ତ ବିଷ ଖାଇ କରି ପିଲାମାନେ ମରବେ। ତୋର ଇ ଡଁଡ଼ ଦେଖବାର ଆଗରୁ ଆମେ ଉମାଦାର ଅର୍କେଷ୍ଟ୍ରା କାହିଁ ଦିନେ ଦେଖିଯିମୁ। ଚାଲ, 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 ଉମାଦାର ଦେଖି ଯିମା। ହଁ।